ܫܘܬܦܘܬܐ ܕܐܬܘܪ̈ܝܐ ܕܡܘܕܣܬܘ ܡܩܪܘܒܐ ܝܠܗ ܡܫܬܘܬܐ ܕܪܡܫܐ ܕܪܫܐ ܕܫܢܬܐ ܕ2019، ܒܫܪܟܬܐ ܕܐܘܡܢ̈ܢ ܐܫܘܪ ܒܝܬ ܣܪܓܝܣ، ܥܡܢܘܐܝܠ ܒܝܬ ܝܘܢܢ. Music ܘDJ ܢܝܢܐ ܒܐܪܣܢܘܣ. ܒܝܘܡܐ ܕܬܪܘܫܒܐ، 31 ܒܝܪܚܐ ܕܟܢܘܢ ܩܕܡܝܐ، December، ܣܥܬ 8 ܒܪܡܫܐ، ܓܘ ܐܘܢܐ ܕPrinceton Event Center، ܟܕ ܢܦܝܠܬܐ ܝܠܗ ܥܠ 1640 Princeton Avenue، ܓܘ ܡܕܝܢܬܐ ܕܡܘܕܣܬܘ. ܛܝܡܐ ܕܦܬܚܐ ܒܚܒܫܐ ܡܢ appetizer 65 ܕܘܠܪ̈ܐ، ܘܩܐ ܝܠ̈ܐ ܙܥܘܪ̈ܐ ܕܠܬܚܬ ܡܢ 12 ܫܢ̈ܐ 40 ܕܘܠܪ̈ܐ. ܘܦܝܫܐ ܝܠܗ ܡܘܕܟܪܬܐ ܩܡ ܬܪܥܐ ܒܬ ܦܝܫܝ ܙܘܒܢܐ ܒܛܝܡܐ ܕ75 ܕܘܠܪ̈ܐ. ܡܨܝܬܘܢ ܩܢܝܬܘܢ ܦܬܩܘܟܘܢ ܥܠ www.princetoneventcenter.org، ܝܢ ܩܪܝܬܘܢ ܥܠ ܡܢܝܢܐ ܕ209-497-4746، 209-250-1237، 209-996-7000. ܒܗܝܒܝ ܝܘܚ ܫܪܟܝܬܘܢ ܥܡܢ ܩܒܠܚ ܒܫܝܢܐ ܫܢܬܐ ܚܕܬܐ ܕ2019.